ခၢၣ်စၢၣ်ခွဲးခးစူၤလိာ် စူဝဲဃုာ်အတၢ် လၢၢ်ဒူသထူၣ်ခရံာ်ဘၣ် မိၢ်ဒဲဆၣ်ဖိလဂၤအပၢ် လၢဝဲဘိၣ်ခွံဂၤ ဘၣ်ထဲးသံနီၣ်ဂၤ သုးခၢၣ်စၢၣ်ယီၤလၢတဝၢဘၣ် ယွံလၢ်စူၤဂီၤ ခွဲးခးစူၤ စူဝဲဃုာ်အတၢ် ခၢၣ်သုးလၢ်ပၢဆှၢလၢဝဲဒူသထူၣ်ခရံာ်ဘၣ် လၢဝဲခမျၢၣ်ခွံဂၤ ဘၣ်ထဲးသံ ဃိးဂၤနီၣ် ဘၣ်ထဲးဘၣ်နၢၤဂီၤ ဂ့ၤကဖျိးဘၣ်ထဲးဂၤဂီၤနီၣ်အတၢ် လါယူၤလံ 29 သီနီၣ် KNU ဘိးဘၣ်တ့ၢ်ယၤဆၢအသိး ပသ့ၣ်ယၤဘၣ်နီၣ်လီၤ. 2024 န့ၣ် လါယူၤလံ 22 သီနီၣ် မွဲသုးခၢၣ်စၢၣ် စဝံ 310 မျိုးသုးမုၢ်လၢ်နီၣ် လၢသ့စယါဝ့ၢ်ဖၢတဝၢလဖးအီၤ ခွဲးစူၤစူဝဲဃုာ်အဖျိး 10 တၢ် အီၤလၢသ့စယါ ယွၤလ့လၢဝဲဖၢသးနွံ ကိးလ့စံးသူအသး 47 နံၣ်ဒဲး အဂုၤသးအီၤ လါလံဘ့ၣ် မိၢ်ဒဲဆၣ်ဖိ မါကၠံကၠံလ့ အသး 45 နံၣ်ဒ်နီၣ် စူဝဲဘၣ်ထဲးသံစၢဃီၤ အသး 41 နံၣ် မါယ့ၣ်ဝ့ၣ်လွံၢ်နီၣ် ဘၣ်ထဲးဘၣ်နၢၤနီၣ်လီၤ. မုၢ်ကနံၤနီၣ်လီၤ အီၤလၢသ့စယါဖၢသုးခၢၣ်စၢၣ်သုးဖၢလၢ် ဒုးယၤလၢအီၤ စပိထၢၣ်သုးဖုဒံး လ့ဒုးစၢ လၢဝဲလၢဝဲကဲးစၢတၢ် သုးခၢၣ်စၢၣ်နီၣ် ခွဲးစူၤလိာ်စူဝဲယီၤနီၣ်အတၢ် လၢဝဲဘိၣ်သံအီၤသ့ၣ်ယၤဘၣ်အတၢ် ကွဲးထၣ်ဝဲဒၣ်နီၣ်လီၤ. ထီကိးနီၣ် လါယူၤလံ 23 သီနီၣ် လၢကၠဲးထိၣ်ဝ့ၢ်ဒီး ကၠီတၢလ့တဝၢအနၢ် လဂီၤ 9 နၣ်ရံၣ်နီၣ် စဒိးစယၤကဲးစၢတၢ် အီၤသးလၢအသးလၢ ကၠဲးထိၣ်ဝ့ၢ်ဒီးဖၢ စဝံ 602 ဒိသုးမုၢ်ယီၤ လၢကၠဲးထိၣ်ဝ့ၢ်ဒီး ပျ့ကရိကိတဝၢဖၢ ခွဲးခးစူၤစူဝဲဃုာ် ဟီဝ့ၢ်စၢ်လံဖျိးအခါ လၢဝဲဘိၣ်နွံဂၤဘၣ်ထဲးသံ နွံဂၤနီၣ် ဘၣ်ထဲးဘၣ်နၢၤကၢနီၣ်လီၤ. မွဲဘၣ်ထဲးရှါလဖးယီၤ မါထီၣ်စဖ့စမါသံယီၤ ကၠီတၢလ့တဝၢအနၢ် စဒိးစယၤကဲးစၢတၢ် ကစဲးဂၤဃ့ၢ်အသးလၢ ဝ့ၢ်ဖၢခိၣ်အဂၤ ဂဲၤစဲးလၢ်ကၢဂီၤ ကထီလၢ ပျ့ကရိကိတဝၢအထီနီၣ် စူဝဲဃုာ်လၢထံဆၢလၢအဝ့ၢ်ဒံးအနၢ်ထဲးတၢ် ဘၣ်ထဲးသံစၢကၢနီၣ်အဂၤ ပသ့ၣ်ယၤဘၣ်နီၣ်လီၤ. အဖီခိၣ်လါမ့ၤ 2 သီသးအိၣ် သုးခၢၣ်စၢၣ်သုးမုၢ် အမတ 310 ခွဲးခးစူၤစူဝဲဃုာ်အတၢ် စ့ကွ့တဝၢဘၣ် မ့ၢ်ဖီၣ်လၢထံဆၢနံၤဖျိးဂီၤ ဂ့ၤကဖျိးမ့ၢ်အဂၤဂီၤစၢဒံးအတၢ် ပသ့ၣ်ယၤဘၣ်နီၣ်လီၤ.